Hallelujah. Hallelujah. Kết cho nó đâu uống khăn trẻ yang Giêsu nam áp hin chân ma bị lộ tông trình chui cho trẻ yang nó tin đi tông Giêsu nam áp hin chân ma bị Giêsu nam áp hin chân ma bị Giêsu nam áp hin chân ma bị Amen Amen. Ta trẻ rom hậu bảo cho nó đi mà nè cả sa ni pia ni đó lên anh mà bà mà fit tu media khăn thế mà ấy pi đó mùng pia nei pi đó số tông chimon chinh cu quay xin lúcนี้ได้เชิงมาชนดิมาก้าห้องนี้นะพิบาร์เลยเชิงมามีอะไรแต่ตาตัวเลยพิจารณาจิจูโรบะดีกันนี่ชนเราเสียมะมังเล็กเลยมาชิบุสุดาเสียมุงเลยมาชิบุสุดาชนเซนปีตะลุบะเนาะของอายุจับผู้ยาเบ็ดอิสุตองชิมาวิญญาณยียาติงขันสาสุปิโรกองเซนยุยทาบาร์เลยสุดาชนเราดียาจวนโชปฐมสาวขันจิลีขันนิสาโลชินบาพิเลสุดาตุดมิวเซตดีนาเมดีอากงลงยีปิโรตุยตาเชลบาอิตาอลูเบตุตุโตยีตัวราพิบาร์ได้แม่ดีขันเงอไปกูอันนี้ซาพิโรบาพิตัวเลสุดาเนเนทูเชราตะคุชีเดสุดาชนดินีเปียวชินนักบาเลสุดาลูไตมาชนเราบัวอชูกุยตะคุสีโรชีเดเนาะเขาเดเนาะบัวอชูกุยตะชูอชูกุยดีเจาระมีตัวพินนาจินชินเลมีอะไรเข็ดชินเลมีอะไรกูเสียใครน้องเรากะนาจินชินเข็ดชินเนี่ยอชูกุยตะคุคู่เราจงนี้จะว่าดาพิบาร์อทุตพินชนเรายงจีตุริเจาระชนเราบอนอเกนพิดเดชเชงมาบัวอชูกุยตะคูรชีเดเนาะดีอชูกุยตะคูมาชนเราบลูนีมาเลยดีอาพินชนดียาเบ็ดสุตองชินมาวิญญาณยาติงขันสาสุปิโรยุยธาราพิบาร์สุโรชนเราเจนสาตุตะกุหัวพัจเจยางยาจวนโชปฐมสาวขันจิลีอังเงกูกานิตเสตินนิตงทูอสุยอมิวไนยาเบ็ดดีทุสันโดตูพิดตูอีอมิกางาดีเปียนสวดโดเวทนากูขันย่อยอีตากูมียาบีมหุสุเลียดยาเบ็ดอมิพินเมอียาเบ็ดกะเลกูโรดีอัชโนกูอสินกองจีปีย่อยอัชโนนิยากูเจวุนเซโรมูบาอัชโนดีบีโอเปอร์อนาเชนเนกินลวดบามียเจ้าเลดโดดีสนุเป็นนายนิยวยกวยกาสังมาโรมูบาหูอิตยีลาอมิวอิพยาตะขินอาสุทองตายวทองโตสุกูพยาตะขินปีตนาโดมูอีพัตตัวเรจันไปอาพินเอยาวสิไรพิยาชินสกาเปียวบาซีสุรจนรนัมบัติมาบาเลสุรบัวชูกุยอัตติสุกูยังเพียงหลานชินดีจาเบกะบาเลสุรตุยอัตตามานาชินชินดามะมหวิตนาตัวเบลูนีมเลโตมติวูดามะตุนาเมกูไดกะยาเบตนาชินชินวิตนาสุรจนรเจามานาเมตะคูคูชิโลชินอาทุตพินอากูซิมอนโดอาเบลูเมจะเลโรมติอุจนรมีอาดอพินตดิมเบตโจมีเบตมาสุโลชินอดีตเป็นเนาะอดีตเป็นมีอายินเมทาราพิบาร์แต่ชูลูริสุนเซียนคูบโดพยาตะเขียนตองมาโอทาเดตูรีตองชีเดปีละหกเดเนาะเซียนคูบสุดาหกเดเนาะอลูมิวตัดชูลูอุตทีโดอุเจนตาสุดดีจาเบตกับบาเลสุดดีเจนไปเทมาดีนักคู่เทมาชีเดแต่เชื่อเจนไปเทมาเราจาเบตมิวเราชีเดได้ไหมดีนาเมอาพินเมทาราสุดตัวอาจารย์ดีนับไปเทมาเวชีนะสุดตัวมิวสินบาเลตัวมิวโยสินเสร็จเปียวเรขาเจนตุยตาเบลูสุดจาเบตเจาระดีอภัยนักคู่มาอยู่ท่าเราตัวบาเปียวชินดาเลสุดตัวเยอติตัวอัตติสุกุบยังเปลี่ยนหลานชินลูเดียเปียวเรตัวบัวกูนาจินมูเนอสงตัดเมหูตัดมัดขันทาเรสุดตัวเลียหูเบ็ดตัวยินแล้วอดีลัวยาเบ็ดเมียมาลูจะดอกยาเบ็ดอังกฤษลูจะดอกซาเบ็ดบ่เนาะ
Zabet nene koi tore sudah syale dale asin mapiu Zabet sudah dilu tu lalu oh di luar bawa kuna cincin ne asong tat melu supira tu cincin ne be ni sen ni dai cian ni ya de sakadi mengladi ji be phibare sudah cunodo ateta ma bale sudah di ate su di ma shide turi akong long le cunodo ate su ne shi chamelo thinde no di miu yu dia belu lu miu le di miu yu dia tu do sin ye de di lu miu di ga belu yoga shi le so do akong long pyo ni cha da so do di ni chono pyo chin da ga ba le so a tai su ku byang pian lan cha yaw amen tu ga yong ji chin ne mi lu chin do bo ku yong ji chin ne atit pian le yi swai tha de amen chono ro ateta ma ba ku yong ji chin ne yi swai cham le Pia chang ma ro chno ro pyo ni che de Yesu na ma phin chan ma bi chan ta bi ong min bi lo pyo de pia chang thot da ne thin ta be adilu shi de ma ne phan chan ba lo mle era ne be pia chang ne a the ne a phin ka ta ka chia da be shi de bhawa ka pyang to ra su ro chno ro di ka ni yong chi china ne chno ro mi mi atata ka ateta ka belunis ni chin le yong chi chin a phin atit pian le sa cha yaong su pi ro chno ro pathama chet ani ne pyo chin ba de di ja bet ha su lo shin tu ka ro tumya son pi khan de pi ro pin than do tu ami ku rai ka pin than do wi dana khan pi ma pho min da su ro tu ame ku dai le sei na kaung sei na nai de no soကျွန်တော်တို့မိဘတွေဆိုလို့ရှင်ပြောထားတာရှိလေရှိတယ်ဗာလဲဆိုတော့ဒီသားလေးမွေးဖွားတဲ့ချင်းဆွင်ကျွန်တော်ကျွန်မအရန်ခက်ခဲတယ်မရှိဘူးအလိုမျိုးပြောတာရှိတယ်တချင်းလုံးသူကလည်းဒီဝေဒနာပဲကြံ့နေရတာဖြစ်ပါတယ်ဒါပေမဲ့သူယာဘတ်ကဘာလဲဆိုတော့ဒီအတိတ်ဆိုးကိုပြောင်းပြန်လာပြီးတော့အတိတ်သူရဲ့ဘဝကိုယုံကြည်ခြင်းအဖြစ်အတိတ်ပြန်လဲရေးဆွဲထားတာဖြစ်ပါတယ်ဆိုတော့ကျွန်တော်တို့အတိတ်တာမှာလဲဘာလို့ချင်းလဲကျွန်တော်တို့ကောင်းချီးဒီပဲပြောတာမဟုတ်ဘူးနော်ကျွန်တော်တို့ဖြစ်ချင်းတဲ့အတိုင်းကျွန်တော်တို့တွေးခေါ်ခွင့်ရှိတယ်အာမင်ကျွန်တော်တို့တွေးခေါ်လိုက်ဘာမှပိုက်ဆံမကုန်ဘူးအာမင်မကောင်းတဲ့ဟာတွေတွေးခေါ်မဲ့အစားကောင်းတဲ့ဟာတွေပဲစဉ်းစားဖြတ်ချင်ကောင်းမြတ်ခြင်းကိုပဲစဉ်းစားပြီးတော့ဝန်ခံကြရအောင်အာမင်ပြီးတော့နံပါတ်1အနေနဲ့အတန်တန်မြတ်ကိုကြော်လွှတ်ခြင်းယာဘက်ကာလေကူရောဒီအကျွန်ုပ်ကိုအစဉ်ကောင်းချီးပေး၍အကျွန်ုပ်နေရာကိုကျေဝန်းစီတော်မူပါကျွန်တော်ဒီစုတောင်းချက်ဖတ်တော်ရခါကျတော့ကျွန်တော်တို့ငယ်ကလေးကနေပေါ့နော်အလွတ်ရထားတာဆိုတော့လေဂါရာလူရွတ်ပြီးတော့ယာဘရစုတောင်းချင်းဆိုတော့အလွတ်ရပြီးတော့တခါတလေမစင်စားမိဘူးဒီသူရဲ့ယုံကြည်ခြင်းသူရဲ့ဗာလဲသူရဲ့နေနမေအတိတ်ကိုကြော်လွှတ်ခြင်းနေနမေအဟောင်းကနေအတိတ်ကိုတွားခြင်းကကျွန်တော်မစင်စားမိဘူးဒါပေမဲ့ကျွန်တော်ဒီထဲမှာခုနရတာကဘာလဲဆိုတော့အစဉ်ကောင်းချီးပြီး၍အကျွန်ုပ်၏နေရာကိုကျေဝန်းစေတော်မူပါအချီနေနဲ့မဆိုင်ဘူးသူအာမင်အချီနေပေါ်မှာသူတွေးလို့ရှိရင်တော့ငယ်တဲ့ချင်းစိတ်ဓာတ်ကျတဲ့ချင်းတော့အများကြီးရှိမယ်ဒါပေမဲ့သူဖြစ်နေတဲ့ဘဝဖြစ်ချင်တဲ့ဘဝကိုပုံဆွဲပြီးတော့ယုံကြည်ခြင်းနဲ့ဝန်ခံတာဖြစ်ပါတယ်ကျွန်တော်တို့ဒီယုံကြည်ခြင်းပြောလို့ရှိရင်တော့ကျွန်တော်တို့ဘက်ကနေလုံးမဲ့အရာတော့အများကြီးရှိတယ်ဒါပေမဲ့ယုံကြည်ခြင်းဆိုတာကဒီအချီနေမှာမဖြစ်သေးဘူးဆောကဆိုလို့ရှိရင်ကျွန်တော်အရန်ပြန်နေတော့အစင်မပြူအင်ပြန်ကောင်းမလားဆိုပြီးတော့စဉ်းစားတယ်ပြီးတော့ယုံကြည်ခြင်းနဲ့ကအခုံးတယ်ပြီးတော့အချီနေကမပြောင်းလဲသေးဘူးအဲ့ချာမှာကျွန်တော်တို့ကြော်လွှားရမယ့်အရာတစ်ခုရှိတယ်ဆိုတော့ကျွန်တော်တို့ဘဝမှာဘာကိုကြော်လွှားရမလဲဘာအတိတ်ဆိုးတွေကိုကြော်လွှားရမလဲဖြစ်နေတဲ့ဘဝအထက်ကိုဖြစ်ချင်တဲ့ဘဝကိုပုံဆွဲလိုက်မယ်ယုံကြည်ခြင်းနဲ့ဝန်ခံကြရအောင်ပြီးတော့ဝိညာဉ်ရေးရမှာဩဇာမြင့်မားခြင်းကိုနားလည်ခြင်းတကယ်တမ်းကျတော့သူကဣသရေလဣတရီလာတို့ရဲ့ဖယားကိုတည်တဲ့ခါကျန်သူရဲ့ဖြစ်ခြင်းကိုနားလည်တာဖြစ်ပါဒီဖယားကကျွန်တော်ကိုကယ်နိုင်တယ်ဒီဖယားကကျွန်တော်ကိုမဆာနိုင်တယ်ဆိုပြီးတော့သူယုံကြည်တဲ့ခါကျရင်ဘာလဲဆိုတော့သူယုံကြည်ခြင်းမှာတခုခုပုံဆွဲပြီးတော့သူရဲ့အတ္တမှာပြောင်းလဲမှုတခုခုဖြစ်လာတာဖြစ်ပါတယ်ဆိုတော့ကျွန်တော်တို့ယုံကြည်ခြင်းဆိုတာကဟိုအရင်တော့ကတော့ပြောတာအများကြီးရှိတယ်
ตะคินเยซูก็บาเลสับปิเยกูสับปิเยเปียงเลสีเดอชิงมาตะชูดูการอบเปียวเดปงมันอูเทมาเปียงดาลาดารมติวได้แม่เจนสาเทมายีทาดาการอป่วยทิ้งตูตะดุบลูเปียงเลตามีขดไก่บอกเนาะตามีขดไก่ก็ตูอยู่ลาพี่ดอตูป่วยทิ้งสิกูตัวล้านมารอยีเบได้แม่ตัวยินเนี่ยเบลูผิดตัวอะไรตูเล่นมาติบูเดเจนสาเทมาเนาะสุดจนเราดีอุเทมาสับปีเปียงเลรามหกเบเนล้านเช้านี้เดเชงยงจิชินเนี่ยตูป่วยทิ้งสิตัวเดเชงมาเปียงเลตัวราผิดบาร์เอราจนเราจนเราเซนซาไลโลชินดีฮะเจรอยงจิชินอชินีเนี่ยมาใส่เบเนยงจิชินเนี่ยเช้าล้านชินาพินอัตตาเปียงเลเดมาเมียนตีเดอายาดีจนเรายงจิชินเนี่ยสวยเดอายาดีอทุตพินดียูลาเดตูกาเลยยงจีมาหอบบูเทนเดเนาะจนอาทิมบ่เนาะได้แม่ตูยูลาเดเชงมาป่วยทิ้งสียาวตัวเรกมีเดตูสีมาสับปีเปียงเลตัวราพิบาร์เอราจังจนเราดีกันนี่บาเปียวชินเลสุดวิญญาณยามาโอซามิมาชิงกุนาเลเจียาวจนเราสิงกองจีปีเวจนวินิยากูเจวุนสีดอมูบาจนเรานิยากองจีปีดีนักขุตัวโลชินเนาะลูได้ก็ลูชินเจ้านะได้แม้จนเราพยากูเบลูชินกัดเจ้าเลยยงจีชินป่าเยอะละยงจีชินมาป่าบุลาได้แม้ปงมันยงจีชินหลบเปียวปีดอจนเราวนคันไล่เดได้แม้ยงจีชินมาป่าเวเนี่ยดีกองเจ้าพิลามาบูจนเราเทมาปีดจนเราเนียก็เจวุนลามาหอบบูสุดดีอัตุยดีกูจินเมียงเดอัตุยดีกูจนเราเพเชียเจ้ายาวจนเราสุโลชิมบาเลสุดดีเพียสินเยอมุดอยัดเทมาตะขาตะลีดีมาอตินดอกก็อติมัดปิวโลอมุดอซองดาละจนเราเซนซาพูดเดกูก็อมุดอซองชินโลซองดาละพยาคุยขันโลซองดาละตะขาตะลีตูอยู่ตัดเดเนาะสุดอุปมาโลยินเนี่ยอุปมากามองเดตูเลียมีไอชิเดตะขาตะลิเซนซาเดดีกามองยินเนี่ยจนตัดตะกงทรงมาละดามามโหคัมพานีโลยินเนี่ยดิลูเบอสงตัดตัวมาละจนบอกว่าเอลูมิวเซนซาบูเดได้แม้เอรากะจนโดจอลัวยามียาพิบาเดพยาชินกะจนโดตัวอนาคตมาท้าทายกองจิมิงกลาดีจอยว่าชินดีเชนตาชินดีตุยเมียนมาอุดรอเมียยท้าทายพิบาร์เอราจังชนโรอาศินกองจีปีเวกองจีโลเปียวไลท่าเนี่ยอเมียยป่าตัวเรดีกองจะสู้ยังชินเนี่ยมาอัดสับเบเนี่ยเจนมาชินวันเมลชินเนี่ยตูชินตัวราพิบาร์เอราจังชนโรชีอนาคตตัวบาดีดีนี่อชินีปอมามูติเบเนี่ยชีอนาคตตัวบาดีเซนซาเจเลวิญญาณเยียมาหวงขันเจียงเอเมนจนเราเนี่ยมาปีรองมาเปลี่ยนเตบุตติคำพูดมีไอชินีบิสุระเปลี่ยนได้ตัวดีเลยจนเราอาทิตย์เราบอกนะว่าไปสันเลยชีเมมาเทมบูจนเรากูได้เลยยงจิชินเนี่ยอาศัยเซนสวยเลยเมื่อจนเราดิเชงสุโลชินเบลูตัวมาเลยน่าเนสวยเบลูลามเลยยงจิชินเนี่ยสวยเลยบ่สุต้องชินเนี่ยอันนานเลยบ่เอราจังจนเราอาการตัดอเมียรอชิเมได้ไหมดีอาการตัดดีกูชนโรจอล้วนในมาพิบาร์นับบัตรตรงอันนี้เนี่ยอันเนเช็ดกูอาตาเช็ดอภิษเปียงเลยชินยาเบ็ดดีตัวอันเนเช็ดเมียกูพยาทานชิงกับผู้อัตงผิวเดตะขาตลีชนโรเขมียรู้ว่าเบลูเนี่ยเล่มติวชนตะขาตลีดอกขายาวโลชินพยาตะเข็นกูเสกเก่าตะลูพยาชนะกูได้รู้มาโลชนะเองมาเบนนี่ไล่แม่บามาโลบูสุเลยมาตองบูชนะลาปูสุดาสุดพยาตะขินเนี่ยเสกเก่าพยาตะขินกูเสกเก่าปีโดชนะโรในตะลูพยาลาชอบมาลาลูมิวซองได้เฉียงมีไอชีเดได้แม่ดียาเบ็ดกะบาเลสุดตัวอันเนี่ยเช็ดตัวกะบามาลูอันนี้เนี่ยอชินีกองดามบูได้แม้ตัวอันเนี่ยเช็ดกูพยาตะขินสิตัวผู้คนยีอันนี้เพียงตัวตรงผิวดาพิบาร์สุดลูได้ก็จนเราอันเนี่ยเช็ดกูพิวผู้อาจารย์เข็ดเนาะ
အော်ဒီလူကျွန်တော်ဒီအပိုင်းမှာအားနေတယ်ဒီလူမျိုးမလို့နိုင်ဘူးမလို့တပ်ဘူးပြောဖို့အရန်ခက်တယ်ဆိုတော့ဒီလူဒီပေါ်မှာပြောမြတ်စာကျွန်တော်တို့အားနေချက်ကိုဖျားရှင်မှာပူဆောင်ကြအောင်ဖျားသခင်မှာအနန္တကြအောင်ဖျားသခင်ကျွန်တော်ဒီအပိုင်းမှာအားနေနေတယ်ယုံကြည်ခြင်းမှာအားနေနေတယ်ကျွန်တော်အချင်းနီမိသားစုပေါ်မှာဘလူအချင်းနီဘလူတွားရမလဲကျွန်တော်အစီဘလူပြောမလဲစဉ်းစားလို့မရဘူးဘလူရှိချက်မလဲစဉ်းစားလို့မရဘူးဒီအချိန်မှာကျွန်တော်တို့ဖျားသခင်ကိုကိုးစားကြအောင်ဖျားသခင်ထန်ချင်းကပ်ဖို့အခွင့်အကောင်းယူကြရအောင်အခါအပိုင်ငယ်တစ်ဆက်ထဲမှာကျွန်တော်ဒီဘေးအိုပတ်အနောက်ရှက်နဲ့ကင်းလွတ်ပါမြတ်ချောင်းလက်တော်ဒီကျွန်တော်ဘက်၌နေ၍ကိုယ်ကဆောင်မတော်မူပါဖျားသခင်ရဲ့လက်တော်ကျွန်တော်တို့ဘက်မှာနေဖို့အရေးကြီးတယ်ကျွန်တော်တို့တခါတလေမားလေးရှိတဲ့အရာတခုဖျားသခင်ကျွန်တော်တို့နဲ့အတူရှိတယ်မနေ့ကလည်းဆရာညံခုပါပြောတယ်ကျွန်တော်တို့စကားပြောရင်းနဲ့ဖျားသခင်ကကျွန်တော်တို့ကိုထားခဲ့တာမဟုတ်ဘူးလုံးဝမထားခဲ့ဘူးကျွန်တော်တို့နဲ့အတူရှိတယ်ဒါပေမဲ့ကျွန်တော်တို့ကသူနဲ့အချိန်မယူလို့သူအလုပ်မရတာနော်ဆိုတော့ဟိုတဟောပြခဲ့တဲ့လာကဆွန်လက်ရပဆွန်လက်ပြောတော့တယ်ကျွန်တော်အရန်ခုနာရတယ်ဖျားသခင်ကျွန်တော်တို့နဲ့အတူရှိတယ်ကျွန်တော်တို့ဝန်ခံတဲ့အချိန်မှာကျွန်တော်တို့အတူထဲမှာပါရှိလဲဆိုတော့ဖျားကြောင့်မှရှိတဲ့အချိန်ခက်ခဲတဲ့အချိန်ဒါမှမဟုတ်အောင်မြင်တဲ့အချိန်အတူရှိတယ်လို့ဝန်ခံကြတယ်တဲ့ဒါပေမဲ့ကျွန်တော်တို့သိထားဖို့ကတဲ့ဖျားသခင်ကကျွန်တော်တို့အပြစ်လုပ်နေတဲ့အချိန်မှာလည်းအတူရှိတယ်ဥပမာကျွန်တော်တို့မြန်မာပြည်မှာဆိုဖဲရိုက်နေတဲ့အချိန်မှာတော့ကျွန်တော်တို့နဲ့အတူရှိတယ်အရက်တောက်နေတဲ့ချိန်ဆေးလိပ်ဖွာနေတဲ့ချိန်ဖျားသခင်ကျွန်တော်တို့နဲ့အတူရှိတယ်ကျွန်တော်အဲ့ဒါပြောတာကဘာလဲဆိုတော့ရက်တောက်ဖို့ဆေးလိပ်တောက်ဖို့ပြောတာမဟုတ်ဘဲနဲ့ကျွန်တော်တို့နဲ့ဖျားအတူရှိတယ်ဆိုတော့ကျွန်တော်တို့အရက်တောက်ဖို့ထိုက်တန်ကြရလားဆေးလိပ်ဖွာဖို့ဖျားသခင်ကိုကျွန်တော်တို့အားနာကြရအောင်အာမင်ကျွန်တော်တို့နဲ့အတူရှိတဲ့ဖျားဖြစ်ပါတယ်မကောင်းတဲ့မိန်းမနဲ့အတူရှိတဲ့ချင်းကျွန်တော်တို့နဲ့ဖယားအတူရှိတဲ့လို့ထင်လို့ရှင်ကျွန်တော်တို့လို့မဟုတ်ဘူးဆိုတော့ဒီဂျာဘစ်ကဘာပြောလဲဆိုတော့ကိုတော်ရဲ့လက်တော်ဒီအကျွန်ုပ်ဘက်၌နေ၍ကျွန်တော်တို့နဲ့အမြဲအတူပါရှိတဲ့ဖယားဖြစ်ပါတယ်ဆိုတော့အောက်မှာပါရေးထားသေးလဲဆိုတော့ဖယားသခင်နာဆုတောင်းတ၍တောင်းတော်ဆုကိုဖယားသခင်ပေးသနာတော်မူ၏နောက်ဆုံးမှရေးထားတာကဆုတောင်းတ၍ကျွန်တော်တို့ဆုတောင်းတဲ့အရာကဘာလဲကျွန်တော်တို့ကိုကျိုးအတွက်ပဲလားဒါပေမဲ့ဒီဂျာဘက်ကဘာလဲဆိုတော့သူရဲ့ခါတိချင်းသူရဲ့နာချင်းအလုံးစုံကိုဖျားသခင်မှာအထားပြီးတော့နေချချင်းနဲ့ဖျားသခင်ချင်းကတော်တာဖြစ်ပါတယ်အဲ့ဒါကြောင့်ကျွန်တော်တို့ဆုတောင်းတတ်ဖို့အရေးကြီးတယ်ဆုတောင်းဖို့ကျွန်တော်ခဏပြောတယ်ကျွန်တော်တို့ဆုတောင်းလို့ပြောလိုက်တာနဲ့ဖျားသခင်ကို shopping list ပြတ်တလူပေါ့နော်ကျွန်တော်ရတာအောင်မြင်စေပါအိမ်ပေးပါကားပေးပါအစင်ပြေစေပါပညာရေးမှာအစင်ပြေစေပါဆိုပြီးတော့ကျွန်တော်တို့လူချင်းတဲ့ list တွေအကုန်လုံးဖျားသခင်ကိုပေးလိုက်တယ်ဒါပေမဲ့အဲ့ဒါကတော့ဆုတောင်းတာမဟုတ်ဘူးဖျားသခင်ကိုတင်ပြတာဖြစ်ပါတယ်တင်ပြပြီးတော့ကျွန်တော်တို့ကြိုက်တလူပြန်လှုပ်လိုက်တယ်ဆိုတော့ကျွန်တော်တို့ယုံကြည်ခြင်းနှိမ့်ချက်ခြင်းနဲ့တိုးဝင်တဲ့ခါဖျားသခင်စီကအဖြေတစ်ခုခုတော့ရတာဖြစ်ပါတယ်အာမင်ကျွန်တော်ဘဝမှာဆိုလို့ရှိရင်အဖြေရတာအများကြီးရှိတယ်ကျွန်တော်တို့ခက်ခဲနေတဲ့အချိန်မှာဒီဆုတောင်းခြင်းကဘာလဲဆိုတော့အရန်ခက်ခဲနေပြီအချိန်ကမဟန်တော့ဘူးဒါပေမဲ့ကျွန်တော်တို့လှုပ်လိုက်ရမလားဒါပေမဲ့ဖယားကိုဆောင်းရမလားဆိုတဲ့အချိန်အများကြီးရှိတယ်နော်ဥပမာမိသားစုထဲမှာကိစ္စတစ်ခုနဲ့အဆင်မပြေဘူးထားပါတော့ဥပမာ due date ထားမယ်မနေ့ပြန် due date ဆိုပါဆို due date မှာကျွန်တော်တို့အတကုံစုတောင်းတယ်တလားအစုလို့ရှိဘုရားယုံကြည်ခြင်းနဲ့အဆင်ပြေသွားမယ်စုတောင်းခြင်းနဲ့အဆင်ပြေသွားမယ်စုတောင်းတယ်10ရက်လို့တဲ့နည်းနည်းစိတ်ပူလာပြီ9ရက်လို့တဲ့စိတ်ပူလာပြီ
พยากะบลูโลกมาเลยชนเราเศร้าเนี่ยตรงเย็ดเราดอกัดตัวได้ขังตรงเย็ดเรารู้ได้เชิงมาชนเราตุยนี่บีอุปมาไปสันชีแม่ท้าวาดอใส่เทมาโออัมยูดีตัวบีหูมาตัวสินปีบ้ามลาชนเราโอ้เนาเนี่ยอโลโลนี่บีเอดาจังพยาตะเข่งกะอโลโลไม่ยาดาพิบาร์เอดาจังชนเราสุต้องได้เชิงมายงจีชินเนี่ยวงขันเจียงยงจีชินเนี่ยพยาตะเข่งเนี่ยผิดชินพยาตะเข่งเนี่ยโลในชินเน่งเชชินอาพินชนเราพยาตะเข่งสีมาสุต้องตะผู้ยาวสีได้พยาชินกางจีปีบาสีสุดดีจาเบกะบาเลสุดตุยเตตามาอายีจีสงกะเน่งเชชินเน่งเชชินเบชนขณะเปียวเดเน่งเชเดสุรากะชนเราบาเบลูอดีตไปพ้นเจมาเลยเน่งเชเดสุราชนอดีตไปพ้นนางข้าเจรพยาตะเข่งเปียวเดอตายห่วงขันตัดชินชนเราล้วนนี่เนี่ยสินสาโลชินอเน่งเชเดอ๋อเสียตมาดีกูอยู่ตีเดปีดอสกัดเจนมาเปียวบูอลูมิวยินชีเต็งมุยเดปีดอลูชีดีกูอุสาปีตัดเดอลูมิวสุโลชินเน่งเชเดโลเปียวเชเดได้แม่พยาอันนี้เนี่ยอลูมิวมากองดารมอาจารย์กองเดได้แม่ตูดอันน่ามาตูดเสียเทมาชนรกมามียาบุเลสุดชนรกเน่งเชชินสุดากะยีจีสงขะพยาตะเข่งชนรกเนี่ยอตูชิชินเนี่ยทูอตูชิชินมาลาเดยงจีชินาพินห่วงขันชินอันเน่งเชชินพิบาร์สุดชนรกยงจีชินเนี่ยเชลลันเดขาเจนบาพิตัดเลสุดชนเลสุดองอภัยดีเนี่ยเงี้ยกระเรกะจีพินลาดาสุดเลยแต่ขาดตัวตุดกูปขัดดาดอมาหอบุมยงจีชินตาจีดอเลยยงจีชินเนี่ยโลไลเดได้ไหมยัดตัวผู้ตุดมาติเจ้าบุเลยพยาตะเข็มเปียวรากูน้ำมาเลยเจ้าบุอุปมาอับราฮัมตุตาอิเซกยงจีชินเนี่ยไปไลเดเนาะวิญญาณยี่ยามาชนอด break out ตัดผู้อายุจีเดบาปเย้าชินแล้วสุดอับราฮัมตุตากูยงจีชินเนี่ยไปไลเดดานเนี่ยทูผู้ดำยังอันนี้เท่าไรเดทูเมเซมาพิยาตะขิงเยอัตานลานี่ดาพิบาร์ชนอโดมีอาดอพินชนอโดอามิวดีท้าบาร์ยงจีตัวดีกองเราอามิวดีสุบาสุอามิวดีสุโลชินยงจีชินเนี่ยจั่วสุบิละทูไลมาสุดยงจีชินมาแล้ว break ชีเดยงจีชินวงขันเดอเชงมาเน่งเชชินเนี่ยอัตตาตัวนี้มาทูพยาตะขิงเยสกัดตันชนอโดเจ้าไหนมาพิบาร์มาหน้าทองล้วนชินกองมาชินอลูมิวชิโลชินชนรกพิยาตะเข่งยะสกาเปียวชินก็ลงวัวเบลูเปียวเนี่ยลงวัวมาวนในบูสุดชนรกอาทินเนี่ยเบตัวนี้เจเดอ๋อดิลูโลไลเมชนอติเตียวสุโลชินยงจิชินเนี่ยตัวสาเดได้ไหมชนดอตีเดได้ไหมเปียวไลโลชินตัวดกะซีเนียดีสุดเลยสุดดังชินมาซีเนียดีสุดโอ้ดีหาการะยงจิชินลาพยาตะขิงกะลาเดอตานลาจนเราเสกะนี่ลาเดอตานลาดามาโบซาตังกะนี่ลาเดอตานลาควยเชทับพัวยีจีเดตัวโอ้เจเดอตายโลไลเดตัวหนาวทรงมาตัวกะโดขายาวตัวเรสุดพยาตะขิงกะโลยาเดอเชงมาจนเราเน่งเชชินเนอวงคาเมปีโดโลบาสุเดอเชงมาโลเมมาโลบุสุนจนเราเชชินยัตตาพัวยีจีเดเนาะสุดชนเราดีกันนี่อันนี้เช็ดกูอาตาเช็ดอภิษเพียงเล็ชินสุรากะบีโอปัดอันเอาเช็ดเนี่ยกินลุบามยาจังตัวลุนเมียวชินเดเล็ดดอดีชนเราเป็นในอตูชนเราเม็ดในนีเยกวยกาซองมารอมูเดสุระชนเราเยพยาตะเข็นชนเราเดในอตูชิชินกวยกาซองมาชินตีผู้ชนเราเน่งเฉะยังชนเราอันเนชินกูพยาตะเข็นมาเบชนเราปูเฉะยังอาเมนแต่ยาวเนี่ยแต่ยาวอันเนเชกูเท่าเปียโลชินใส่สูดเนาะชนกูได้แล้วเข้มยาดิลูนี่เดดิลูโลบาลาชนเรามามันตีเดได้ไหมเอราฮบเดวงคำพูอายันเข็ดเดสุดอลุมชนดิลูมิวตุมยากูเปียวพูดแล้วเทนตีมาแล้วเจ้ายาตีเดเนาะสุดดิลูมิวแบบพยาชน
ကျမကူမဆပါဒီအပိုင်မှာကျွန်တော်အားနေနေတယ်ကျမချင်းမချူယိုနေတယ်မိသားစုမအစင်မပြူစီးပွားအစင်မပြူဖယားတခင်မှာပို့ပေးလိုက်ဖယားတခင်ကဘတူမပြဘူးတင်ကိုပဲပြန်ပြောင်းမှာဖြစ်ပါတယ်အာမင်ဆိုတော့ကျွန်တော်တို့ဒီကနေ့ယာဘရဲ့ဆူတောင်းခြင်းမှာတချာဆရာကြီးကတော့ပြောတာတော့နည်းလွဲနေလိမ့်မယ်ဒါပေမဲ့ကျွန်တော်ပြောချင်တာကယုံကြည်ခြင်းထဲမှာကြော်လွှဲမဲ့အရာလည်းရှိတယ်ဝန်ခံမဲ့အရာလည်းရှိတယ်ဒီတိုင်းပဲနေဖို့မဟုတ်ပဲနဲ့ကျွန်တော်တို့အတိတ်ဆိုးတွေမျိုးရိုးစင်လိုက်နာမကျန်ဖြစ်ခြင်းတွေယုံကြည်ခြင်းအပြင်ဖယ်ရှားကြပါမဖယ်ရှားတာလည်းယုံကြည်ခြင်းပဲနော်ယုံကြည်ခြင်းမယုံတာလည်းယုံကြည်ခြင်းဟုတ်တယ်နော်မဖြစ်တတ်ဘူးလို့ယုံကြည်တာလေမဖြစ်နိုင်ဘူးလို့ယုံကြည်အဲ့ဒါလည်းယုံကြည်ခြင်းအကောင်းပဲခဏဖျားဘက်မှာယုံကြည်ခြင်းအဖြစ်တူဝင်ကြရအောင်ဆိုတော့ကျွန်တော်အတူချုံပြန်ပြောမယ်ယာဘက်ရဲ့ဆူတောင်းချင်မှကျွန်တော်တို့ဝိညာဉ်ရေးရမှာသင်ခန်းစာပါရလဲဆိုတော့အတိတ်ဆိုးကိုကျွန်တော်တို့ပြောင်းပြန်လန်ကြရအောင်အတိတ်ဆိုးဟာအတိတ်မှာပဲထားခဲ့ကြရအောင်ကျွန်တော်တို့ဖခင်ကအတိတ်နဲ့စကားမပြောဘူးရှိမှကျွန်တော်တို့အတွက်ဘာလို့မလဲသူကအဲ့ဒါပဲစဉ်းစားနေတာဒါပေမဲ့စာရန်ကတော့ခင်ဗျာအတိတ်မှာဘာလို့ခဲ့လဲဘာအပြစ်လို့ခဲ့လဲအနောက်အတိတ်မှာဖြစ်ခဲ့တဲ့အပြစ်တွေအားနေချင်းတွေနဲ့နေ့စဉ်နဲ့မြထောက်ပြပြီးတော့ကျွန်တော်တို့အားနေချက်ကိုရှင်းနေတာဖြစ်ပါတယ်အဲ့ဒါကိုပြောင်းပြန်လန်ပြီးတော့ယုံကြည်ခြင်းနဲ့ဝန်ခံကြရအောင်အကန်တတ်မြတ်ကိုချောလွှတ်ခြင်းမဖြစ်နိုင်ဘူးဆိုတာဘုရားသခင်စီမှာမရှိပါဘူးကျွန်တော်တို့ယုံကြည်ခြင်းအပြင်ဝန်ခံကြပါမဖြစ်နိုင်တဲ့အချိန်မဖြစ်နိုင်တဲ့အရာတွေကိုဖြစ်စေတဲ့ဘုရားဖြစ်ပါတယ်အားနဲ့ချက်မြတ်ကိုအာတာချက်အဖြစ်ပြောင်းလဲကြရအောင်ကျွန်တော်တို့ဒီကနေ့လူတိုင်းမှာအားနဲ့ချက်ရှိတယ်သူများမပြောနိုင်တဲ့မပြောရတဲ့ကိစ္စတွေလည်းအများကြီးရှိတယ်ဆိုတော့ကျွန်တော်တို့ဒီအားနဲ့ချက်မြတ်ကိုဘုရားသခင်တူတိတ်ဘောနော်ဘုရားသခင်မှာအခုလုံးပြီးတော့ကျွန်တော်ကိုမအစားပါကျွန်မတို့မိသားစုကိုမအစားပါကျွန်တော်အသက်တာပညာရေးမှာတော်လကောင်စီးပွားရေးမှာဘယ်လိုလုပ်ပါအောင်မြင်စေပါဆိုပြီးတော့ကျွန်တော်တို့စက်ကတ်ကြရအောင်ဆိုတော့ကျွန်တော်ဒီနေ့ပြောချင်တာကတော့ယာဘက်ဆူတောင်းခြင်းမှာဝိညာဉ်ရေးရမှာသင်ခန်းစာအများရှိပါတယ်ဆိုတော့ကျွန်တော်တို့အိမ်မှာလည်းဖတ်ပါတခါတလေဆိုလို့ရှင်ဒီကျန်ချက်အဖြစ်အတိတ်ပဲတခြားအတိတ်ပဲလည်းဖယားသခင်ဖွင့်ပြမယ့်အချိန်လည်းအများကြီးရှိမှာဖြစ်ပါတယ်worship team ဒီလာပြီးတော့ကျွန်တော်တို့ခုနကဆူတဲ့တခြင်းပြန်ဆူပြီးတော့မိမိအတ္တကိုစက်ကတ်ကြအောင်ဖယားသခင်ကျွန်တော်တို့နဲ့အတူရှိတယ်ဖယားသခင်ကျွန်တော်တို့နဲ့အတူရှိလို့ရှိရင်အချင်းကြီးကချာနာတော်တာဖြစ်ပါတယ်ကျွန်တော်တို့မရောက်ဖို့တဲ့နယ်ပယ်ဝိညာဉ်နယ်ပယ်ထဲမှာကျွန်တော်တို့ထူဖယားကဆွဲခေါ်တာဖြစ်ပါတယ်ဆိုတော့ကျွန်တော်တို့ဒီတခြင်းအဖြစ်ဂုံတော်ချီမွန်လေအဆုံးတတ်မှာဆရာပပြန်ဆူတောင်းခြင်းအဖြစ်ကျွန်တော်တို့ဒီကနေ့အစည်းအဝေးကိုအဆုံးတတ်ကြပါစို့